ମୋର୍ ଭାଇ, ତମର୍ ଲାଗି ଗାନା ଗୁଟେ ମୁଇଁ ଗେଇ ଦଉଛେଁ, ସମ୍ବଲପୁରୀ ଆମର୍ ଡଁଡ଼ ଯେନ୍ଟା ମାନେ ଚାଲିଛେ ଆଜିକାଲି, ପୁରୁଣା ଡଁଡ଼ର ଗାନାଟେ ଗେଇ ଦଉଛେଁ। ଯଦି ଭଲ୍ ଲାଗଲା ବେଲେ କମେଣ୍ଟ କରବ, ଖରାପ ଲାଗଲେ କମେଣ୍ଟ କରବ। ଟିକେ ଗଲା ଟିକେ ବସି ଯାଇଛେ ନି, ସର୍ଦି ଲାସମ୍ ହେଇକରି। ଗାଏମା, ଚାଲ ଗାଏମା। ଆରେ ଡେବ୍ରି ହାତେ ଜୁରା ଗରିଆ, ଭୁଜନି ହାତେ ସାବୁନ ଦୁତି ରେ, ଭୁଜନି ହାତେ ସାବୁନ। ମନମୋହନୀ ଲହର ମନି ଚାଲି ଯାଏସି ମୋର୍ ଆଗୁ। ଆରେ ଉଲ୍ଟି କରି ପୁଲ୍ଟି କରି ତାରି ଦେସି ତାର ଏକଟା। କେତେ ଦିନୁ କେତେ କାଲୁ ଦୁତି ଗଢ଼ିଛେ ବିଧାତା। ଆରୁ କଥା ପଦେ କହେମି ବୋଲି ନାଇଁ ପୁରିଲା ଦମ୍ ଦୁତି ରେ, ନାଇଁ ପୁରିଲା ଦମ୍। ଉଠଲା ଘରିଆ ଧରସି ଖାକେ ଚାଲି ଯାସି ଦମ୍ ଦମ୍। ଆରେ ଉଲ୍ଟି କରି ପୁଲ୍ଟି କରି ଟାରି ଦେସି ତାର ଏକଟା। କେତେ ଦିନୁ କେତେ କାଲୁ ଦୁତି ଗଢ଼ିଛେ ବିଧାତା। କେନ୍ତା ଲାଗଲା ମୋର୍ ଭାଇ ମାନେ କହେବ, ଡଁଡ଼ ଗାନା ଟିକେ ଗେଇଦେନି, ଭଲ୍ ଲାଗ୍ସି ମାନେ ଡଁଡ଼ ଗାନା ମାନେ ଶୁଣବାର୍ ଲାଗି। ସିଓର କମେଣ୍ଟରେ କହେବ, ପୁରା ସିଓର କହେବ, ହେଲା।